ܣܠܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ ܚܕ ܐܠܗܐ ܫܪܝܪܐ. ܐܡܝܢ. ܡܩܡ ܟܠ ܡܕܐ ܟܛܠܒܢܐ ܚܫܐ ܒܪܝܟܐ ܠܟܠܝܟܘ، ܚܫܐ ܒܪܝܟܐ ܠܚܙܝܐ ܒܘ ܕܪܒܐ ܕܝ ܦܬܐ ܕܝ ܕܝܪܐ. ܐܬܡܠ ܒܘ ܥܒܪܐ ܕܡܪܢ ܝܫܘܥ ܡܫܝܚܐ ܕܥܒܪ ܒܐܬܪ ܡܝܬܐ ܕܡܪܬܐ ܪܒܬܐ ܕܣܡܠܗ ܒܒܝܬ ܥܢܝܐ ܕܡܩܡ ܠܗ ܠܥܙܪ ܒܝܢ ܡܝ̈ܬܐ، ܒܘ ܥܒܪܐ ܕܥܒܪ ܠܐܘܪܫܠܡ، ܥܡܐ ܓܠܒܐ ܐܙܡܝܐ ܒܐܬܪܗ، ܚܙܐ ܠܗ ܐܝܬܐ ܕܡܪܬܐ ܘܡܫܒܚܗ ܠܐܠܗܐ ܘܡܗܝܡܢܗ ܠܓܪܢ ܕܐܢ ܢܒܝܘ̈ܬܐ ܕܝ ܕܝܬܝܩܝ ܥܬܝܩܬܐ، ܗܢܐ ܕܟܬܝܐ ܡܣܝܐ، ܗܢܐ ܕܟܬܝܐ ܡܫܝܚܐ، ܕܟܢܛܪܝ ܠܗ ܕܟܕܐܬܐ ܠܘ ܚܠܨܬܗ. ܕܐܝܡܐ ܡܪܢ ܝܫܘܥ ܡܫܝܚܐ ܡܢܩܐ ܗܘܐ ܥܐܕ̈ܐ ܪܒܐ ܕܝܗܘܕܝ̈ܐ، ܐܘ ܥܐܕܐ ܕܘ ܥܒܪܐ ܕܥܒܪ ܠܐܘܪܫܠܡ، ܐܘ ܥܐܕܐ ܕܕܩܠܐ. ܥܒܪ ܐܝܢܐ ܩܕ ܗܘܐ ܗܘܐ ܥܡܐ ܓܠܒܐ ܚܬܐ ܕܚܙܢ ܬܕܡܪ̈ܬܐ، ܚܙܢ ܥܓܘܒܬܬ، ܘܕܙܢܝܐ ܒܐܬܪܗ ܘܡܗܝܡܢܝ. ܠܐ ܕܨܝܡ ܩܡ ܢܫܐ ܢܩܘܣܐ ܐܝ ܣܦܪܬܝܕܗ ܘܝܠܦܢܝܕܗ ܕܠܡܦܪܣܐ ܒܒܪܝܬܐ ܟܠܗ. ܐܝܢܐ ܩܕ ܥܒܪ ܠܐܘܪܫܠܡ، ܠܓܪܢ ܕܘ ܛܟܣܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܘ ܨܘܡܐ ܕܐܢ ܐܪܒܥܝ، ܒܝ ܥܪܘܒܬܐ ܕܐܢ ܐܪܒܥܝ، ܕܡܩܡ ܬܠܬܐ ܝܘܡ̈ܐ، ܐܘ ܨܘܡܐ ܕܐܢ ܐܪܒܥܝ ܚܠܨ. ܒܘ ܐܘܫܥܢܐ ܐܝ ܕܘܣܐ ܩܡܝܬܐ ܐܘ ܥܒܪܐ ܩܡܝܐ، ܠܘ ܚܫܐ ܦܪܘܩܝܐ، ܠܘ ܥܕܒ ܕܡܪܢ ܝܫܘܥ ܡܫܝܚܐ، ܕܠܫܢܐ ܐܬܝ ܕܡܝܥܕܒ ܘܕܨܠܒܝ ܠܗ ܘܕܚܘܟܡܝ ܠܗ ܘܕܡܫܓܠܝ ܥܡܗ ܟܕ ܒܪܢܫܐ ܚܛܝܐ، ܘܕܡܝܥܠܩ ܥܠ ܐܘ ܩܝܣܐ ܕܨܠܝܒܐ ܘܕܒܝܙ ܐܘ ܕܡܝܕܗ ܠܫܢ ܐܘ ܚܠܨ ܕܝ ܐܢܫܘܬܐ ܟܠܗ، ܝܢ ܐܘ ܥܡܐ ܓܠܒܐ ܪܚܩ ܗܘܐ ܡܢ ܐܠܗܐ، ܠܝܬ ܗܘܐ ܐܠܗܐ ܒܠܒܗ، ܐܘ ܕܪܒܐ ܕܝ ܡܠܟܘܬܐ ܪܚܩ ܗܘܐ ܡܢ ܠܒܐ ܕܡܗܝܡܢ̈ܐ ܘܕܘ ܥܡܐ ܝܗܘܕܝܐ ܕܘ ܙܒܢܐ ܗܘܐ. ܘܠܝܬ ܢܫܐ، ܠܝܬ ܒܒܐ ܕܟܒܐ ܚܣܪ ܐܢܐ ܒܢܝ̈ܕܗ. ܘܠܝܬ ܥܡܐ ܕܟܒܐ ܚܣܪ ܚܕܕܗ. ܘܗܘܟܐ ܐܚܢܢ ܟܬܢܐ ܐܝ ܚܠܝܩܐ ܕܐܠܗܐ، ܐܠܗܐ ܠܐ ܟܒܐ ܚܣܪ ܠܢ، ܐܠܐ ܟܒܐ ܕܡܗܠܟܝܢܐ ܒܘ ܕܪܒܐ ܕܡܫܝܚܐ، ܕܗܘܝܢܐ ܡܬܠܐ ܫܦܝܪܐ ܕܝ ܗܝܡܢܘܬܐ ܫܪܝܪܬܐ، ܘܕܥܒܕܝܢܐ ܘܕܣܓܕܝܢܐ ܠܐܠܗܐ ܒܪܘܚܐ ܘܒܫܪܪܐ، ܚܬܐ ܐܠܗܐ ܕܕܥܪ ܠܒܝܢܐ. ܒܘ ܥܒܪܐ ܕܥܒܪ ܠܐܘܪܫܠܡ ܡܪܢ ܝܫܘܥ ܡܫܝܚܐ، ܓܠܒܐ ܐܙܡܝܐ ܒܐܬܪܗ، ܐܘ ܥܡܐ ܫܡܥ ܗܘܐ ܒܝ ܬܕܡܪܬܐ ܕܡܩܡ ܠܗ ܠܥܙܪ ܒܝܢ ܡܝ̈ܬܐ. ܐܘ ܪ̈ܚܡܝܕܗ ܘܚܒܝܒܝܕܗ ܒܐܬܪ ܐܪܒܥܐ ܝܘܡ̈ܐ ܕܡܝܬ ܗܘܐ، ܩܝܡ ܗܘܐ ܬܕܡܪܬܐ ܘܕܡܗܠܟ ܠܗ ܣܢܐ ܬܕܡܪܬܐ ܚܪܬܝܐ، ܟܕ ܟܡܝ ܐܢܐ ܐܒܗ̈ܬܝܕܢ ܐܝ ܩܕܝܫ̈ܐ. ܣܒ̈ܐ، ܓܒܪ̈ܐ، ܥܠܝܡ̈ܐ، ܥܠܝܡ̈ܬܐ، ܛܠܝ̈ܐ ܘܛܠܝ̈ܬܐ، ܟܠܗ ܡܫܒܚܝ ܗܘܘ ܘܐܡܝ ܗܘܘ ܐܘܫܥܢܐ ܠܒܪܗ ܕܕܘܝܕ. ܗܢܐ ܐܘ ܡܬܝܐ ܩܡܝܐ ܕܡܪܢ ܝܫܘܥ ܡܫܝܚܐ ܝܐ. ܐܘ ܡܬܝܐ ܩܡܝܐ ܕܡܪܢ ܝܫܘܥ ܡܫܝܚܐ ܕܐܬܝ ܒܡܟܝܟܘܬܐ، ܕܐܬܝ ܒܚܘܒܐ، ܕܐܬܝ ܒܒܣܝܡܘܬܐ، ܘܕܐܬܝ ܒܙܒܢܐ ܕܡܪܚܡܢܘܬܐ. ܐܘ ܐܢܣܢ ܨܝܡ ܚܛܝܘ̈ܬܐ ܣܬܢܐ، ܐܝܢܐ ܩܕ ܛܠܒ ܡܘ ܠܒܐ ܫܦܩܢܐ، مسامحة، ܐܠܗܐ ܟܡܣܡܚ ܐܘ ܒܪܢܫܐ ܗܘܐ. ܗܠ ܐܝ ܕܩܝܩܐ ܚܪܝܬܐ، ܐܠܗܐ ܟܒܐ فرصة ܠܘ ܒܪܢܫܐ ܕܕܥܪ ܠܐܠܗܐ، ܟܕ ܐܘ ܓܝܣܐ، ܟܕ ܐܘ ܓܢܒܐ، ܟܕ ܐܘ حرامي، ܕܡܘ ܝܡܝܢܐ ܕܨܠܝܒ ܥܡ ܡܪܢ ܝܫܘܥ ܡܫܝܚܐ، ܐܕܥ ܕܗܘܐ ܣܡܠܗ ܚܛܝܬܐ، ܘܐܕܥ ܡܪܢ ܝܫܘܥ ܡܫܝܚܐ ܚܛܝܬܐ ܠܐ ܣܡܠܗ. ܐܠܐ ܟܚܘܟܡܝ ܠܗ ܥܠ ܕܡܫܓܠ ܗܘܐ ܐܘ ܫܪܪܐ، ܥܠ ܕܒܥܐ ܗܘܐ ܕܓܪܫ ܗܘܐ ܐܢ ܢܫ̈ܐ ܠܡܠܟܘܬܝܕܗ ܐܝ ܫܡܝܢܝܬܐ. ܐܡܪ ܐܕܝܘܡ ܓܕܘܬ ܥܡܝ ܒܘ ܦܪܕܝܣܐ. ܐܗܐ ܐܝܕܐ ܟܠܗ ܚܛܝܬܐ ܣܡܠܗ ܘܓܢܒܐ. ܓܢܒܐ، ܩܛܠܐ، ܘܓܠܒܐ ܡܕܢ̈ܐ ܕܝ ܚܛܝܬܐ. ܐܠܐ ܒܝ ܕܩܝܩܐ ܚܪܝܬܐ، ܒܝ ܣܥܬ ܚܪܝܬܐ، ܡܢܕܡ ܠܗ ܘܐܠܗܐ ܡܚܒܐ ܠܗ ܐܝ ܢܕܡܐ ܘܐܝ ܬܝܒܘܬܝܕܗ، ܟܬܘܐ ܢܕܡܐ ܡܘ ܠܒܐ. ܒܘ ܥܒܪܐ ܕܘ ܚܫܐ، ܒܘ ܒܘܥܕܐ ܕܥܠܡܝܢܐ، ܒܐܢܐ ܐܗܝܪ̈ܐ، ܒܘ ܝܘܡܐ ܩܡܝܐ ܕܘ ܚܫܐ، ܒܘ ܙܒܢܐ ܠܗ ܒܐ ܝܘܡܐ ܬܢܝ ܐܕܐ ܕܟܥܝܫܝܢܐ ܠܗ. ܕܟܬܝܐ ܡܬܠܐ ܠܘ ܡܬܝܐ ܕܬܪܝ ܒܡܫܝܚܐ. ܐ ܝܗܘܕܝ̈ܐ ܠܐ ܡܗܝܡܢ̈ܐ ܒܘ ܡܬܝܐ ܕܐܘ ܩܡܝܐ، ܗܢܐ ܐܘ ܡܬܝܐ ܕܢ ܕܬܪܝ ܓܒܝܗ ܗܫ ܐܘ ܡܬܝܐ ܩܡܝܐ ܝܐ. ܠܓܪܢ ܕܐܢ ܒܝܘ̈ܬܐ ܕܝ ܥܬܝܩܬܐ، ܟܬܠܢ ܗܝܡܢܘܬܐ، ܐܝܢܐ ܩܐ ܕܬܪܬܝ ܕܓܕܬܐ، ܠܐ ܒܡܟܝܟܘܬܐ ܐܝܟ ܕܝܢܐ ܩܐ ܩܡܝܬܐ، ܐܠܐ ܓܕܬܐ ܒܫܘܒܚܐ ܪܒܐ. ܠܐ ܥܠ ܚܡܪܐ ܥܝܠܐ ܒܪܬܢܐ، ܓܕܬܐ ܥܠ ܥܝܒܐ ܕܫܡܝܐ. ܠܐ ܥܠ ܟܠܝܠܐ ܕܟܘܒܐ ܥܪܝܫܐ ܓܕܬܐ، ܐܠܐ ܓܕܬܐ ܒܬܓܐ ܕܡܠܟܐ ܥܪܝܫܐ ܓܕܬܐ، ܘܐܝܢܐ ܩܝܐ ܐܘ ܙܒܢܐ ܕܝ ܡܪܚܡܢܘܬܐ ܦܝܬܐ ܝܐ، ܘܐܘ ܙܒܢܐ ܕܝ ܚܢܢܐ ܘܕܝ ܚܢܝܐ ܐܙܠܐ ܝܐ. ܟܠ ܒܪܢܫܐ ܐܘ ܡܕܐ ܕܙܪܥ ܠܗ ܒܝ ܝܪܥܬܐ، ܗܘ ܟܚܨܕ ܠܗ. ܡܝܩܡ ܐܘ ܡܬܝܐ ܕܬܪܝ، ܐܘ ܒܪܢܫܐ ܡܢ ܕܨܝܡ ܟܥܒܕ ܟܝܬܐ ܫܒܩܢܐ. ܐܠܐ ܒܬܪ ܡܘ ܡܬܝܐ ܕܬܪܝ، ܘܒܬܪ ܡܕ ܟܢܦܩܝܢܐ ܡܘ ܥܘܠܡܢܐ، ܒܬܪ ܡܘ ܡܘܬܐ، ܫܒܩܢܐ أبداً ܠܝܬܐ ܓܒܘ ܡܪܝܕܢ ܝܫܘܥ ܡܫܝܚܐ. ܐܘ ܡܬܝܢܐ ܡܫܒܗ ܠܗ ܠܚܕ ܡܪܐ ܕܡܫܬܘܬܐ. ܟܡܚܕܪ ܡܫܬܘܬܐ، ܘܐܝ ܡܫܬܘܬܬܐ ܟܠܗ ܩܪܝܐ ܝܢܐ ܠܝ ܡܫܬܘܬܐ. ܡܫܬܘܬܐ، ܦܨܝܚܘܬܐ، ܒܣܝܡܘܬܐ، ܘܪܕܐ ܘܗܒܒܐ، ܟܠ ܫܟܠ ܕܡܘܟܠܐ ܒܣܝܡܐ ܟܝܬܐ ܒܝ ܡܫܬܘܬܬܐ. ܘܟܠ ܒܪܢܫܐ ܩܪܝܐ ܝܐ، ܐܝܢܐ ܩܕ ܡܝܬܗܘܐ ܠܗ ܡܪܢ ܝܫܘܥ ܡܫܝܚܐ ܡܪܐ ܕܝ ܡܫܬܘܬܐ، ܕܟܬܝܐ ܡܪܢ ܝܫܘܥ ܡܫܝܚܐ، ܘܐܝ ܡܫܬܘܬܐ ܕܟܬܝܐ ܐܝ ܡܠܟܘܬܐ ܕܫܡܝܐ، ܟܠܝܢܐ ܩܪܝܐ ܝܢܐ. ܒܘ ܥܘܠܡܢܐ ܟܡܚܕܪܝܢܐ ܪܘܚܝܢܐ، ܐܝܕܐ ܠܒܝܫܐ ܝܢܐ ܓܘܠ̈ܐ ܫܦܝܪ̈ܐ، ܢܕܝܦ̈ܐ ܝܢܐ، ܚܕܝܪܐ ܝܢܐ، ܡܪܐ ܕܝ ܡܫܬܘܬܐ ܕܐܡܪ ܬܘܦܘ ܥܒܪܘ. ܡܢ ܝܐ ܡܪܐ ܕܝ ܡܫܬܘܬܐ؟ ܡܫܝܚܐ. ܘܡܢ ܝܐ ܕܟܥܒܪܝ ܠܝ ܡܫܬܘܬܐ؟ ܐ ܡܗܝܡܢ̈ܐ ܕܟܬܢܐ ܚܕܝܪ̈ܐ ܠܘ ܚܒܪܐ ܕܡܫܝܚܐ. ܕܟܬܢܐ ܚܕܝܪ̈ܐ ܒܚܝܐ ܕܝ ܡܪܚܡܢܘܬܐ. ܕܟܬܢܐ ܚܕܝܪ̈ܐ ܒܛܒ̈ܬܐ ܕܣܡܗ ܒܚܝܬܐ ܥܠ ܝ ܝܪܥܬܐ. ܐܝܢܐ ܩܕ ܗܘܝܢܐ ܚܕܝܪ̈ܐ، ܡܪܐ ܕܝ ܡܫܬܘܬܐ ܡܫܝܚܐ ܕܐܡܪ ܬܘܦܘ ܥܒܪܘ ܠܝ ܡܠܟܘܬܐ. ܓܠܒܐ، ܐܝܢܐ ܩܕ ܚܙܝ ܠܘ ܝܘܡܐ ܗܘ ܗܢܐ ܣܬܢܐ ܟܒܥܝ ܕܥܒܪܝ، ܐܠܐ ܠܝܬ ܣܡܗ ܛܒ̈ܬܐ، ܠܝܬ ܣܡܗ ܡܪܚܡܢܘܬܐ، ܠܝܬ ܣܡܗ ܡܕܐ ܕܟܪܚܡ ܡܪܢ ܝܫܘܥ ܡܫܝܚܐ ܒܘ ܥܘܠܡܢܐ. ܟܒܥܝ ܕܥܒܪܝ، ܡܪܐ ܕܝ ܡܫܬܘܬܐ ܕܟܬܝܐ ܡܫܝܚܐ ܕܐܡܪ ܙܘܟܘ، ܠܐ ܟܘܕܥܢܘܟܘ. ܠܐ ܬܬܘ ܚܕܝܪ̈ܐ ܠܝ ܡܫܬܘܬܬܐ. ܐܢܐ ܐܒܗ̈ܬܝܕܢ ܐܘ ܟܬܒܐ ܩܕܝܫܐ، ܐܢܐ ܐܒܗ̈ܬܝܕܢ ܟܫܪܚܝ ܠܗ، ܡܫܒܗ ܠܗ ܕܟܬܢܐ ܙܡܝܢܐ، ܕܟܬܢܐ ܡܥܣܒܐ ܠܝ ܡܫܬܘܬܬܐ، ܒ10 ܒܬܘܠܬ̈ܐ. ܩܝ ܒ10 ܒܬܘܠܬ̈ܐ؟ ܘܡܢܝܢܐ ܕ10 ܕܐܝܡܐ ܡܢܝܢܐ ܕܝ ܓܡܝܪܘܬܐ، ܕܝ ܟܡܠܐ ܝܐ. ܐ ܛܘܒܐ ܕܡܫܓܐ ܠܗ ܥܠܝܗ، ܛܘܒܐ ܠܐ ܡܟܝܟ̈ܐ، ܛܘܒܐ ܠܐ ܡܪ̈ܚܡܢܐ، ܛܘܒܐ ܠܐ ܚܣܢܝ̈ܐ، 10 ܗܘܝܐ. ܘܐ ܦܘܩܕܢ̈ܐ ܕܡܕܝ ܠܗ ܡܘܫܐ، 10 ܦܘܩܕܢ̈ܐ ܗܘܝܐ. ܠܫܢ ܗܬܐ ܡܫܒܗ ܠܗ ܚܡܫ ܡܢܝܗ ܕܟܬܘܢ ܚܟܝܡܬ̈ܐ. ܡܢ ܗܘܢܐ ܚܟܝܡܬ̈ܐ؟ ܕܟܬܘܢ ܩܕܝܫ̈ܐ. ܕܟܬܘܢ ܨܝܡ̈ܐ، ܡܨܠܝܢ̈ܐ، ܡܪ̈ܚܡܢܐ، ܐܝ ܚܘܒܐ ܕܐܠܗܐ ܕܟܬܘܐ ܒܠܒܝܗ. ܘܚܡܫ ܡܢܝܗ ܕܟܬܘܢ ܣܟܠܬ̈ܐ. ܣܟܠܬ̈ܐ ܗܘܢ أبداً ܠܐ ܬܘܝܐ ܚܕܝܪ̈ܐ ܠܝ ܡܫܬܘܬܬܐ ܠܝ ܡܠܟܘܬܐ ܕܫܡܝܐ. ܠܐ ܨܘܡܐ، ܠܐ ܨܠܘܬܐ، ܠܐ ܡܪܚܡܢܘܬܐ، ܠܐ ܚܒܪܐ ܒܣܝܡܐ. ܟܬܘ ܠܗ ܠܐ ܡܦܝܕܐ، ܟܬܘ ܠܗ ܒܗܪܐ ܐܥܡܝܐ، ܐ ܚܟܝܡܬ̈ܐ ܩܕܝܫ̈ܐ ܟܬܘ ܠܗ ܡܫܚܐ. ܡܢ ܝܘ ܡܫܚܐ؟ ܘܡܫܚܐ ܥܡܠܬ ܛܒ̈ܐ. ܐ ܣܟܠܬ̈ܐ ܠܐ ܬܘ ܠܗ ܛܦܢ ܗܘܐ ܒܗܪܬܐ، ܐܡܪܗ ܐܡܝ ܗܘܠܢ ܐܫܡܐ ܡܘ ܡܫܚܬܟܘ. ܐܡܝ ܠܝܬܠܢ، ܐܘ ܡܕܐ ܕܟܬܠܢ ܒܣ ܟܡܟܦܝܠܢ ܝܘ. ܒܘ ܝܘܡܐ ܐܚܪܝܐ ܢܫܐ ܠܐ ܩܕܪ ܡܟܠܨ ܐܘ ܐܚܪܢܐ. ܠܐ ܒܒܐ ܩܕܪ ܡܟܠܨ ܐܘ ܒܪܐ، ܠܐ ܐܡܐ ܩܕܪܐ ܡܟܠܨ ܐܝ ܒܪܬܐ، ܠܐ ܐܚܘܢܐ ܩܕܪ ܡܟܠܨ ܐܚܘܢܐ، ܠܐ ܚܬܐ ܩܕܪܐ ܡܟܠܨ ܚܬܐ، ܠܐ ܚܒܪ̈ܢܐ ܩܕܪܝ ܡܟܠܨ ܐܚܪ̈ܢܐ. ܟܠ ܚܕ ܐܘ ܡܕܐ ܕܟܙܪܥ ܒܘ ܥܘܠܡܢܐ ܗܘ ܟܚܨܕ ܠܗ. ܡܘܚܐ ܝܐ ܡܗܝܡܢ̈ܐ، ܒܘ ܥܒܪܐ ܕܘ ܚܫܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܕܟܬܝܐ ܪܡܙܐ، ܕܟܬܝܐ إشارة، ܕܟܬܝܐ symbol ܕܘ ܡܬܝܐ ܕܬܪܝ. ܓܪܒܝܢܐ ܕܗܘܝܢܐ ܚܕܝܪ̈ܐ ܒܥܡܠܬܝܕܢ، ܥܡܠܬ ܕܝ ܡܫܝܚܝܘܬܐ. ܘܕܗܘܝܢܐ ܡܬܠܐ ܫܦܝܪܐ ܠܐ ܢܫܐ ܕܡܩܒܠ ܕܝܕܢ ܒܥܡܠܬ ܛܒ̈ܐ. ܒܝ ܡܪܚܡܢܘܬܐ، ܒܝ ܚܘܒܐ، ܒܘ ܫܝܢܐ، ܒܘ ܫܠܡܐ، ܘܡܕܐ ܕܐܠܗܐ ܕܟܒܥ. ܘܠܐ ܗܘܢܐ أبداً ܡܬܠܐ ܠܐ ܫܦܝܪܐ ܕܝܠܢܐܝܬ ܐܚܢܢ ܕܟܛܥܢܝܢܢ، ܘܒܫܡܢܐ ܘܡܒܪܟܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܐܠܗܐ ܡܒܪܟ ܒܚܝ̈ܬܟܘ، ܐܠܗܐ ܡܩܒܠ ܐܘ ܨܘܡܬܟܘ، ܐܘ ܨܠܘܬܬܟܘ، ܐܝ ܡܪܚܡܢܘܬܬܟܘ، ܐܝ ܬܝܒܘܬܬܟܘ، ܟܠ ܥܘܕܪܢܐ ܛܒܐ ܕܟܨܝܡܝܬܘ ܒܚܝ̈ܐ، ܐܠܗܐ ܡܩܒܠܟܘ، ܐܠܗܐ ܡܘܦܩܟܘ. ܘܐܠܗܐ ܡܡܛܝ ܐܢܫܐܠܠܗ ܚܫܐ ܒܪܝܟܐ، ܡܫܪܟܝܢܐ ܒܚܫܐ ܕܡܪܢ ܝܫܘܥ ܡܫܝܚܐ، ܡܨܠܘܝܢܐ ܐܥܡܢ، ܗܠܟܝܢܐ ܒܘ ܕܪܒܐ ܕܝ ܓܘܓܘܠܬܐ، ܡܫܝܚܐ ܕܒܙܠܗ ܘܒܕ ܡܝܕܐ ܠܫܢ ܐܘ ܫܘܒܩܢܐ ܕܚܛܝܘܬܝܕܢ، ܐܠܐ ܒܘ ܝܘܡܐ ܕܬܠܬܐ ܩܐܡ ܒܝܢ ܡܝ̈ܬܐ. ܡܫܝܚܐ ܟܡܦܪܫ ܡܐ ܣܗܕ̈ܐ ܒܩܝܡܬܝܕܗ. ܐ ܣܗܕ̈ܐ ܟܡܝܬܝ، ܐܠܐ ܟܝܬܐ ܒܛܐ ܒܩܝܡܬܐ، ܟܩܛܥ ܚܝ̈ܐ ܥܡ ܡܫܝܚܐ. ܡܫܝܚܐ ܨܠܝܒ ܘܒܙ ܘܒܕ ܡܝܕܐ، ܐܠܐ ܒܘ ܝܘܡܐ ܕܬܠܬܐ ܩܐܡ. ܘܡܕܢܐ ܟܡܘܕܐ ܕܟܬܝܐ ܐܘܐ ܒܪܐ ܕܐܠܗܐ، ܟܬܝܐ ܐܠܗܐ. ܘܟܡܩܝܡ ܠܢ ܐܥܡܗ. ܘܚܠܨܝܢܐ ܡܝ ܚܛܝܬܐ ܕܘ ܒܒܝܕܢ ܐܕܡ ܘܕܝ ܝܡܝܕܢ ܚܘܐ، ܘܟܦܝܫܝ ܐ ܥܡܠܐ ܐ ܥܒܕܐ ܐܚܢܢ ܕܟܨܝܡܝܢܐ ܠܗ. ܐܝܕܐ ܛܒܐ ܠܝ ܡܠܟܘܬܐ ܕܫܡܝܐ، ܘܐܝܕܐ ܐܠܗܐ ܠܐ ܨܝܡ ܠܐ ܛܒܐ، ܠܝ ܓܗܢܐ، ܐܝ ܢܘܪܝܕܐ ܠܐ ܟܛܦܝܐ، ܐܝ ܥܬܡܝܕܐ ܟܬܝܐ ܕܐܝܡܐ ܥܬܡܬܐ، ܐܝ ܬܠܘܗܐ ܕܠܐ ܟܡܝܬܐ، ܘܕܘܟܬܐ أبداً ܠܐ ܬܝܐ ܒܣܡܬܐ. ܐܠܗܐ ܡܣܬܪ ܠܢ ܡܝ ܣܥܝܝܐ، ܐܠܗܐ ܡܚܦܛܟܘ، ܐܠܗܐ ܡܢܛܪܟܘ، ܐܠܗܐ ܛܪܐ ܐܢܐ ܒܢ̈ܐ ܘܐܢܐ ܒܢܬ̈ܐ ܕܟܠܝܟܘ ܒܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ.